ସେଇ ପାଇଁ ବ୍ୟାଟେରୀ ହାତ ପୋଡ଼ିଗଲା ନାଇଁ? ଏ ବଞ୍ଚା ଫୁଟି ଉଠୁଛି ଯେ। ଏଟାକୁ କିଛି ସମୟ ବତୁରେଇ ଦେବ। ହ୍ୟାଲୋ, ହାଇ ଫ୍ରେଣ୍ଡ, ସମସ୍ତଙ୍କୁ ନମସ୍କାର। ଆମର ଆଉ ଗୋଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛି। ଆଶା କରୁଛି ଭଲରେ ଥିବେ, ଆମେ ବି ଭଲରେ ଅଛୁ। ଆଉ ବେଟି ଆଜି ରବିବାର, ସେ ସ୍କୁଲ ଆଜି ଛୁଟି, ଆଜି ଯିବନି। ଶନିବାର ପରା। ଓହୋ, ସରି ସରି, ଆଜି ଶନିବାର। ଆଜି ତାହେଲେ ସ୍କୁଲ ଯିବୁ? ଆଜି ସ୍କୁଲ ଯିବ, ଆଉ କାଲି ଛୁଟି ନା? କାଲି ମୋର ମାମୁଁ ଘର ଯିବୁ? ହେଁ, ଯିବୁ ତ? ଆଉ ଆଜି ଆମର ଗୋଟେ ବଢ଼ିଆ ଜିନିଷ ହଉଛି, ବ୍ଲଗରେ କଣ୍ଟିନ୍ୟୁ ରୁହନ୍ତୁ, ଜାଣିପାରିବେ। ଏଠି ହେଁ, କିସଟା? ହେଁ, ଜାଣିନୁ? ଡାଲି, ଡାଲି ଖାଇବି। ଡାଲି ନୁହଁ, ସେଟା ଆମର ହେଉଛି, ଯଦି ଜାଣିନାହାନ୍ତି ମୁଁ କହିଦେଉଛି, ସେଟା ଡାଲି ନୁହଁ, ସେଟା ଆମର କୋଳଥ ଡାଲି। କୋଳଥ ଡାଲି, ଡାଲି ଯେ ଡାଲି, ସେଟା କୋଳଥ ଡାଲି। ତ ସେ ତାର ଗୋଟେ ବଢ଼ିଆ ଆଇଟମ୍ ତିଆରି ହେବ, ବ୍ଲଗରେ କଣ୍ଟିନ୍ୟୁ ରୁହନ୍ତୁ, ଜାଣିପାରିବେ। ତରକାରୀ ବି ଅଛି। ଅଛି। ତାପରେ କି କରବ ଏଇନା? ଏଟାକୁ ପାଣିରେ ଭିଜେଇ ଦେବ ତେଲେ। ଏ, ସେଟା ଗରମ ଅଛି, ସେଟା ଭଜା ହେଇଛି, ତୁ କେନ୍ ହାତ ମାରୁଛୁ ସେଠି? ମାଲ ହେ ମାଲ ହଉଛି। ଗରମ ପାଣିରେ ଟିକେ। ଗରମ ପାଣି ଲଗେଇବୁ? ଆଉ। ଏତେ ଗରମ ଅଛି ନା? ହେଁ, ପୁରା ଧୂଆଁ ବାହାରି ଯାଉଛି। ସେଇ ପାଇଁ ବ୍ୟାଟେରୀ ହାତ ପୋଡ଼ିଗଲା ନାଇଁ? ଏ ବଞ୍ଚା ଫୁଟି ଉଠୁଛି ଯେ। ହେଁ? ଏଟାକୁ କିଛି ସମୟ ବତୁରେଇ ଦେବ। ବତୁରେଇ ଦେବ, ହେଁ? କି କି ପକେଇଛେ? ଡାଲି, ଲଙ୍କା ଆଉ ରସୁଣ। ପିଆଜ। ଆଉ ଏଟା ଅଛି ପିଆଜ ନାଇଁ? ଆଉ ଲୁଣ। ତାପରେ ଏଇନା ବଟା ହଉଛି। ଆଜି ଏ ସତ କଥା। ମୋ ଛୋପା କଥା। ଆଜି ସେଇଠି ଯେ ଗୋଟେ ବୁଢ଼ା ଚଢ଼ିଥିଲା ଗାଡ଼ିରେ, ମୁଁ କି କହିଲି, ବୁଢ଼ା ଭାଇ। ଫାଇନାଲି ଫ୍ରେଣ୍ଡସ୍, ଦେଖିପାରୁଥିବେ ଆମର କୋଳଥ ଡାଲି ଚଟଣି ହେଇସାରିଛି। ଦେଖିପାରୁଥିବେ ଏଇଟା। ଆଉ ମୁଁ ଟିକେ ଖାଇକି ଦେଖେଇ ଦଉଛି। ବଢ଼ିଆ ହେଇଛି ଟେଷ୍ଟ। ଯଦି ଆପଣମାନେ କେବେ ଖାଇଛନ୍ତି, ନିହାତି କମେଣ୍ଟ କରି ଜଣାଇବେ। ଏହାକୁ ସିଝେଇଲୁ ପ୍ରଥମେ। ଶୁଣନ୍ତୁ, ମୁଁ କେମିତି କ'ଣ ତିଆରି ହେଲା ତାର ପ୍ରୋସେସ୍ କହିଦେଉଛି। ପ୍ରଥମେ ଏଇଟା ଆମେ ଭାଜିଲୁ। ଭାଜିଲା ପରେ ଗରମ ପାଣିରେ ତାକୁ ପ୍ରାୟ ଅଧ ଘଣ୍ଟା ଖଣ୍ଡେ ବୁଡ଼େଇକି ରଖିଲୁ। ବୁଡ଼େଇକି ରଖିଲା ପରେ ତାପରେ ପୁଣି ତାକୁ କାଢ଼ିକି ପୁଣି ତାକୁ ଶିଳରେ ବାଟିଲୁ। ଶିଳରେ ବାଟିବା ପାଇଁ ସାମାନ ଲାଗିଲା ଆମର, କ'ଣ କ'ଣ ଲାଗିଲା ସେଟା? ପିଆଜ, ରସୁଣ, ଲଙ୍କା ଆଉ ଲୁଣ, ସେତିକି ଦେଇକି ଶିଳରେ ବାଟା ହେଲା। ଆଉ ଖାଉଛି ବର୍ତ୍ତମାନ, ଦେଖିପାରୁଥିବେ ତାର ସ୍ୱାଦ କିଛି ଅଲଗା ରକମ ଅଛି, ବଢ଼ିଆ ହେଇଛି। ଯଦି ଆପଣମାନେ କେବେ ଖାଇଛନ୍ତି, କମେଣ୍ଟ କରି ନିହାତି ଜଣାଇବେ। ତ ଆଜି ପାଇଁ ଏତିକି, ଆଉ ଗୋଟେ ଭିଡ଼ିଓ ଦେଖା ହେବ। ରହିଲି, ନମସ୍କାର।